ምን ተለቪዝዮን ደውለት ኤርትርያ ሰላም እት ቀድም ሓይሳም ወሓይሳት መተቅብለትና፣ እግል ለሰዓት ለለዳለ አኽባር ቀድምኩም። ሰልፍ አርእስ አኽባር። ዓደት ቀብር ገዲም ሙናድል ሸሂድ አልአሚን መሐመድ ስዒድ ዮም እት አስመራ ተመት። ዲብ ሪያድ እብ እስትሽሃድ ገዲም ሙናድል አልአሚን መሐመድ ስዒድ በርናምጅ ዝክረት ገብአ። ዲብ ኸጥ ከረን አስማጥ እት ሐረከት መዋሰላት መሻክል ሰብብ ለዐለት ገበይ ሰኔት። ሩስያ ለእግሉ ወዴት ጀርቤ ድድ ሳትላይት ምን አሜሪካ ወብዕዳት ድወል አትዐገቦት ሳደፈ። አርሜንያ ወአዘርባጃን እት ፍንጌሀን ነዐር ሐዲስ ክምሰል ትከለቀ ትሸረሐ። እት ህንድ ክስሐ ሓለት ጀው ክምሰል ትመክረሀት ተሐበረ። ዓደት ቀብር ገዲም ሙናድል ሸሂድ አልአሚን መሐመድ ስዒድ ዮም እት አስመራ እብ ለትወቀለት ደረጀት ተመት። ዝያድ ተፋሲሉ ምን ሓምድ አቡበከር። ዓደት ቀብር ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት ገዲም ሙናድል አልአሚን መሐመድ ስዒድ፣ ርኢስ እስያስ አፍወርቂ፣ ውቁላም መስኡሊን ሕኩመት ወጀብሀት፣ ቃደት ጄሽ፣ ሜርሐት ደያናት፣ ዓኢለቱ ወመሊሃሙ እት ንዳል እተ ሐድረው እቱ፣ ዮም እብ ለትወቀለት ደረጀት እት መቃብር ምሔርበት አስመረ ተመት። እት ወርሕ አፕሪል 1966 ምን ስዑድያ አስክ ሰውረት ለተሓበረ ሙናድል አልአሚን፣ ኦሮ ምነ ኩሉ ዕምሮም እግል አህዳፍ ሸዐብ እንደ ሰበለው፣ አስክ አምዕል እስትሽሃዱ ምራድ ሸዐብ እግል ልትአከድ ለትጻገመው፣ ድቁብ ፈተ ሸዐብ ወወጠን፣ ሰእየት ለለህይብ ደሚር፣ ሰብር፣ ስሙድ፣ ዕሽረት ለዕላመቱ ሰዋልፍ ለቦም ሙናድሊን ወሜርሐት ክምቱ፣ እተ ሙናሰበት ለትቀረአ ሐጪር ታሪክ ሐያቱ እቱ ትወደሐ። እት ሰለሲቱ ሙእተመር ተንዚሚ ጀብሀት ሸዕብየት፣ ነፈር መክተብ ስያስ እንደ ገአ ለተሐረ ሙናድል አልአሚን መሐመድ ስዒድ፣ እግል 10 ሰነት መስኡል ዐላቃት ካርጅ፣ እግል 4 ሰነት መስኡል ቅስም ወጠንያይ መርበይ፣ እግል 3 ሰነት ወዚር እዕላም ወዓዳት፣ ምን ሳልሳይ ሙእተመር 1994 አስክ አምዕል እስትሽሃዱ ህዬ፣ ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት እንደ ገአ፣ እብ በቃዐት ዛይደት ወመሰባል ለከድመ እብ መሰል ሰኔት ለልትአመር ምሔርባይ ቱ። እት መደት ንዳል ተሕሪር፣ ሐተ ዶል እብ ሙባደረት እትሓድ ሶቭየት፣ ሐቆሁ ህዬ ሙባደረት አምሪከ፣ ምስል ወካይል ንዛም ደርግ እተ ገአ ህድግ ሙናድል አልአሚን፣ ክምሰል ሜርሓይ ወነፈር ልኡክ ጀብሀት ሸዕብየት ክምሰል ሻረከ ልትዘከር። እብ ዓመት፣ ምን 74 ሰነት ዕምሩ ለ55 እት ንዳል እግል እስትቅላል ወብናእ ወጠን፣ 44 ምኑ ህዬ እት ለትወቀለት መስኡልየት ማርሒት እቡ ለሐልፈ ሙናድል አልአሚን መሐመድ ስዒድ፣ መጥመጦር ናይ ማርሒት ወራታቱ ህዬ ሰለስ ክታብ ከትበ ወብዞሕ መክቱብ ስያሰት ለአፍራ ቱ። እት ሙናሰበትለ ቀብር ርኢስ ደውለት ኤሪትርያ አሰይድ እስያስ አፍወርቂ፣ መስኡል ሽኡን ስያሰት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ የማኔ ገብረአብ፣ ዓም ቃእድ ሀይአት አርካን ውዛረት ድፋዕ ጀነራል ፊሊጶስ ወልደዮሃንስ፣ ክምሰሌሁመ እብ ስሜት ዓኢለቱ ወለቱ አሚረ አልአሚን፣ እግል ሕሽመት ወዝክረት ሽሂድ ሙናድል አልአሚን መሐመድ ስዒድ ዕንቦበ ከረው። በዐል ፈራዕ ወአብ አርበዕ ውላድ ላቱ ሽሂድ ሙናድል አልአሚን መሐመድ ስዒድ፣ እግል ሓድረት ሓለት ወጠን እበ ገንሕ ሰሚናራት ሸዐብ እግል ሊዴ እት ስዑድያ ዝያረት እት ወዴ፣ እበ ሳደፈዩ አመት አለበ ሕማምቱ፣ 74 ዕምሩ ዲብ ዮም 14 ኖቨምበር 2021 ለአስተሽሀደ። እትሊ፣ እግል ሸዐብ ወሕኩመት ኤሪትርያ ወእግል ጀብሀት ሸዕብየት ተሕሪር ኤሪትርያ አምዕል ሐዘን ላተ ዕለት፣ መጥመጦሩ አምዕል ሐበን ዛይደት ንትአሰፍ። ዐድና ምነ ለአፍሬቶም ሳብራም፣ ምሔርበት ወሜርሐት ላቱ ሙናድል አልአሚን መሐመድ ስዒድ፣ ስክርቴር ጀብሀት ሸዕብየት እግል ድሞቅራጥየት ወዐዳለት እብ እስትሽሃድ ሰበት ፈንተ ምኒና። ንትሐበን ህዬ፣ እብ ታሪኩ፣ እብ ሄራር ንዳሉ፣ እብ ዶሩ እት ማርሒት፣ እብ ዛይደት መሻረከቱ እት ዐውተ ንዳል ተሕሪር ወብናእ ሑር ስያደት ወጠን። ምን ሐረስ እሊ ህዬ፣ ሕኩመት ኤሪትርያ ወጀብሀት ሸዕብየት እግል ድሞቅራጥየት ወዐዳለት፣ እብ እስትሽሃድ ገዲም ወስቡል ምሔርባይ ወእብ መሰል ሰኔት ለልትአመር ሜርሓይ አልአሚን መሐመድ ስዒድ ለሰመዐዮም ሐዘን እሸርሖ። እግል ኩሉ ሸዐብ ኤሪትርያ፣ ዓኢለቱ ወመሌሃሙ እት ንዳል ኤማን ወሰብር ለህበኩም ልብሎ። ኤርትርዪን ስካን ሪያድ እብ እስትሽሃድ ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት ምሔርባይ ሸሂድ አልአሚን መሐመድ ሰዒድ እት ዮም 15 ኖቨምበር በርናምጅ ዝክረት ወደው። እታ እብ አማአት ለልትዐለቦ ኤርትርዪን ለሐድረው እታ መናሰበት፣ መስኡለት ሽኡን ተንፊዝየት ሰፋረት ደውለት ኤርትርያ እት ስዑድያ አሰይዳ ወይኒ ገረዝጌር፣ ሐጪር ታሪክ ሄራር ንዳል ሸሂድ አልአሚን ሐቆለ ቀደመት፣ መዲነት ሪያድ ፊራሮ መርሐለት ለትጠልበ መጋበት እት ሐንቴ ለትብል ስቅራት ለቀደመዩ ሰሚናር ምን ተሐደረት ናይ ሐበን ዝክረት ስጅልት ክምሰል ህሌት ሸርሐት። ሙሽተርከት እብ ተረቶም ረአዮም ሐቆለ ሸርሐው፣ ፊና ሸሂድ እት ዐመል እግል ልተርጅሞ ሀደፎም እቱ እንደ ሐጠው መዳፍዐት ክምሰል ለአደቅቦ አከደው። እሊ ክእነ እት ሀላ፣ አንፋር ጃልየት ኤርትርዪን ስካን ደማም ወአንፋር ማሕበር ወጠን አዋልድ አንሳት ኤርትርያ ምፍጋር ጸሓይ ስዑድያ፣ እብ እስትሽሃድ ገዲም ምሔርባይ ወመሰል ሰኔት ላቱ ምሔርባይ ሙናድል አልአሚን መሐመድ ስዒድ ለትሰመዐዮም ሐዘን ዲብ ሸርሖ፣ በርናምጅ ወጠንያይ መዳፍዐት እግል ረሸዶት ገለዶም አጀደደው። ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አልአሚን መሐመድ ሰዒድ፣ ሓድር ተየልል ወጠን ለከስስ ሰሚናራት ሸዐብ እግል ሊዴ፣ እት ስዑድያ ዝያረት ዲብ ወዴ እብ አመተ አለበ ሕማምቱ እት ዮም 14 ኖቨምበር ሰነት 2021 ለአስተሽሀደ። ሐብሬ ምን ውዛረት ዓፍየት። ዮም እበ ገብአ ናይ ላቦራቶሪ ፍሑሳት 15 መዋጥን ኮሮና ቫይረስ ክምሰል ረክበዮም ተአከደ። ህቶም ሰቦዕ ምን አቅሊም ምግብ በህለት ምን ዕዳጋ ዐርቢ፣ ጣባ፣ ጸጸራት፣ አርበዕተ አስመረ፣ ሰምበል፣ ቀሐውተ ወከርስ መዲነት፣ ሐምስ ምን አቅሊም ግብለት በህለት ክልኤ ምን ድባርዋ፣ ክልኦት ህዬ ምን ዐዲ ኳላ፣ ኦሮት ምን መንደፈራ፣ ክልኦት ምን እቅሊም ዐንሰበ በህለት ኦሮት ምን ከረን፣ ኦሮት ህዬ ምን ገለብ፣ ክምሰልሁመ ኦሮት ምን ባረንቱ እቅሊም ጋሽ በርካ ቶም። እሊ ክእነ እት ሀላ ኮሮና ቫይረስ እንደ ረክበዮም ካቲ እስብዳልየት መራዐየት ገብእ እግሎም ለዐለት 10 ምን እቅሊም ዐንሰበ፣ ሰለስ ህዬ ምን እቅሊም ግብለት፣ እብ ዓመት 13 መዋጥን እንደ ሐየው ሱርሓም ሀለው። ምን ሐረስ እሊ ዓም ዕልብ ናይላ ኮሮና ቫይረስ ለረክበዮም መዋጥኒን አስክ እለ ዮም 70,091 ባጽሕ ህላ፣ 6,906 ምን እሎም እንደ ሐየው ለትሳርሐው፣ 52 ለትወፈው፣ 133 ህዬ እት እስብዳልየት ልትዓለጆ ህለው። ውዛረት ዓፍየት፣ 17 ኖቨምበር 2021። እት ኸጥ ከረን አስማጥ ታባ 10 እተ ለትበህለት፣ እት መዋሰላት መሻክል ሰብብ ለጸንሐት አካን፣ እብ ሰዳይት ማሽነሪ ናይ ወሰዖት ወአትሳናይ በርናምጅ ገብአታ። አህምየት ናይለ ኸጥ እት መናበረት ወዐቦት ድዋራቶም ለሸርሐው ለስካን፣ ለወራት አስክ ልትሰርገል፣ ድለ ምኖም ልጠለብ እግል ለአትምሞ ክምሰልቶም እት ለአክዶ፣ እብ ሕሩይ ጨበል እግል ልስነ ወአጥራፍ ምን ወሓይዝ ሕገ እግል ልትሸቀው ልትፋነው። ሸሪከት መዋሰላት ሐራት እትሊ ወክድ እሊ እተ ከጥ አውቶቡሳት እንደ የመመት እብ ዐውል ራትዕ ከደማት ክምሰል ረክቦ ምን ወዴት፣ ፍገሪት ናይለ ሽቁል ክምሰልቱ ለሸርሐው ለሃይበት ረአይ፣ እት ሙስተቅበል ምስል ተሚም ናይለ ሽቁል ለሔሰ ከደማት እግል ልርከቦ ሰእየቶም ሸርሐው። እተ 120 ኪሎ ሜትር ለሪሙ ከጥ አስማጥ ከረን ከድማ ለዐለያ ናይ ብሕተ መካይን እግል ዎሮት ሙሳፍር አስክ 400 ናቅፋ ነስአ ክምሰል ዐለያ፣ ዮም ምስል መትአንባት ከደማት መዋሰላት ሐራት ላኪን እብ 40 ናቅፋ ለልትሐመድ ከደማት ረክቦ ክምሰል ህለው ስካን ሙዴርየት አስማጥ እብ ተውሳክ ሐበረው። እሊ እት ተብዐት ሰርተ ልትሰርገል ለሀላ ካድም አተላላይ ናይላ መዓያ ለአሳሱ ወራታት አትሳናይ ገብእ እቱ ለዐለ አግቡይ፣ ሀውሽ፣ አስማጥ፣ ሸጋሊ፣ ሔናብ፣ እምበልዳይ፣ ኤራ፣ ክምሰልሁመ አስነደ ሼካ ክምቱ ወኪል ኤሪና ሐበረ። ደረሰ ሴድየት ነርስ ባርንቶ እት ዮም 13 ኖቨምበር እብ ምራድ ኖሶም ደም ትበረዐው። እተ መናሰበት ሰክረተር ማሕበር መትበረዐት ደም እብ ምራድ ኖስ እቅሊም ጋሽ በርከ መምህር ተስፋይ ተኬ እተ ሀበየ ሐብሬ፣ ፈድላ ገብአ ሙሓደራት ወአትፋዝዖት ፈዛዐት ሙጅተማዕ እት መትበረዖት ደም ክምሰል ዜደት ሸርሐ። ደም ለትበረዐው ሸባባት ደረሰ እብ ተረቶም መትበረዖት ደም ወለሐመው ምዋጥኒን እግል ዓለጆት ለአመመ ውዳይ ስን ክምሰልቱ እንደ ፈህመው፣ ምህነቶም እባ ለትረፍዖም ተ መስኡልየት ለምስዳር ክምሰል ነስአዋ ወክም ለአተላልዋ አከደው። ሐይሳም ወሐይሳት መተቅብለትና ዲብ አክባር ካርጅ እግል ንትዓዴ። ሩስያ እትለን ሰለስ ምዕል ለጀረበቱ ድድ ሳትላይት ሰዋሪክ እት እድንያይ መርከዝ ፈዳእ ፈርሀት እግል ልክለቅ ክምሰል ኢቀድር አትአመረት። ሩስያ ለለሐበረት አሜሪካ ለሰዋሪክ እግል መስኩበት ናይላ እት በርናምጅ ብንአ ለሀላ እድንያይ መርከዝ እት ብቆት ለካረ ክምሰልቱ ሐቆለ ሸርሐቱ። ምናታ፣ ለሳሩክ እት ክድመት ለኢዐለት ሳትላይት ዐዳ ክምሰል ዘብጣ ለሸርሐት ውዛረት ድፋዕ ሩስያ፣ ምን አሜሪካ መጽእ ለሀላ ሸካዊ ነክረቱ። ቀደም እላ፣ አሜሪካ፣ ቻይና ወህንድ ሕድ ለሸበ ጀርቤታት ክምሰል ወደያ ለሐበረት ለውዛረት፣ ጀርቤታት ድድ ሳትላይት ሳሩክ እብ ትሉሉይ ክምሰል ገብእ ሐበረት። አሜሪካ እተ መጃል ሆታይ ሄራር ሰጅላ ለህለያ፣ ቻይና ወሩስያ አግዳ እት መስኩበት ፈርሀት ከልቀ ክምሰል ህለያ ተሐብር ክምሰል ዐለት ለልትፈቀድ ቱ። እት ዮም 16 ኖቨምበር እት ፍንገ ጄሽ አርሜንያ ወአዘርባጃን እብ ሐዲስ ነዓር ክምሰል ቀንጸ ሃይማት አክባር ሸርሐያ። እባ እት ሕዱድ ክሊተን ለዐዶታት ለቀንጸ ነዓር አስክ እለ ዕልቦም አክል ሕድ ለኢትደላ ብዝሓም አንፋር ክምሰል ትቀተለው ለተሐበረ። እብ ሰበብለ ነዓር እት ሕዱደን ነዓር ሐዲስ ክሉቅ ክምሰል ህላ መተቅበለት ናይለ ድዋር ለአፍህሞ። ክሊተን ለዐዶታት እብ ቀድየት አድሕደን ሸክያ ክምሰል ህለያ ለመተቅብለት እብ ተውሳክ ለሐብሮ። ደዓም እብ ሰበብ ናይላ ለትካሐደ እቅሊም ናጎርኖ ካራባክ እት ፍንጌ ጄሽ ክልኢተን ለድወል እበ ለትከለቀ ሸፍ ምን ክልኢቱ ለጀሃት ዝያድ 60,000 ክምሰል ትቀተለው ናይለ ወክድ ለህይ ተቃሪር ለአፍህሞ። ለነዓር እብ ዜሮነት ሩስያ እበ ለትበጽሐት እትፋቅየት አብጥሮት ዘብጥ ክምሰል ተሀወነ ምንመ ትሸርሐ፣ ሐት ሐቲ ዶል እበ ለገብእ መትባዳል ዘብጥ እብ እት አዳም ከሳር ክምሰል ጀረ ልትሐበር። እት ደንጎበ ሰነት 1970ታት እት ፍንገ ጄሽ አርሜንያ ወአዘርባይጃን እበ ለገብአ ሐርብ፣ ምን ክልኢተን ለድወል ሐድ 30,000 ነፈር ክምሰል ትቀተለው ልትሸራሕ። ሕኩመት ህንድ እብ ሰበብ ሓለት ክስሐ ጀው፣ እት ዓሲመት ኒው ደልሂ ለከድመ መአሰሳት ተዕሊም ወብናእ እግል ልትደበአ ቀረረት። ሕኩመት ህንድ እላ ምስዳር እላ ለነስአት ቅያስ ክስሐ መዲነት ኒው ደልሂ እት ለትኬለመት ደረጀት ክምሰል በጽሐ ምን ሐበረት ቱ። እብ አሳስ ሐብረ ሰብ መዝ ናይለ ዐድ፣ ኩሉ እተ መዲነት ለሀላ መአሰሳት ተዕሊም እግል ኢትሐደደ ወቅት ከደማት እግል ለአትካርም፣ መአሰሳት ብናእ ህዬ እግል ዎሮት ሳምን ወራታቱ እግል ለአብጥር ክምሰልቱ ተአመረ። ክምሰል ክፋል ናይላ ምስዳር እላ፣ ዐባይ ናይ ጽዕነ መካይን መዲነት ኒው ደልሂ ለትትረከብ እቱ ምህም መዳይን እግል ኢልእተያ ምኑዓት ህለያ። ኒው ደልሂ እብ ክስሐ ሓለት ጀው ለሰብቡ ሕማማት ውቁል ቅያስ ሞት ለልትረአ እተን መዳይን ዓለም ክምሰልታ ልትሸራሕ። ሓይሳም ወሓይሳት መተቅብለትና እግል ለሰዓትልና ዱሊል ዐለ አኽባር ቀበት ዐድ ወኻርጅ ዲብላ ታምም ሀላ። አርእስ አኽባር ብድግማን። ዓደት ቀብር ገዲም ሙናድል ሸሂድ አልአሚን መሐመድ ስዒድ ዮም እት አስመራ ተመት። ዲብ ሪያድ እብ እስትሽሃድ ገዲም ሙናድል አልአሚን መሐመድ ስዒድ በርናምጅ ዝክረት ገብአ። ዲብ ኸጥ ከረን አስማጥ እት ሐረከት መዋሰላት መሻክል ሰብብ ለዐለ አግቡይ አትሳናይ ገብአቱ። ሩስያ ለእግሉ ወዴት ጀርበ ድድ ሳትላይት ምን አሜሪካ ወብዕዳት ድወል አትዐገቦት ሳደፈያ። አርሜንያ ወአዘርባይጃን እት ፍንጌአን ነዓር ሐዲስ ክምሰል ትከለቀ ትሸርሐ። እት ህንድ ክስሐ ሓለት ጀው ክምሰል ትመክረሀት ተሐበራ። መታብዐትኩም ነሐምድ፣ ደሐን መየው።